ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܫܘܛ ܡܪܢ ܘܐܠܗܐ ܕܝܡܝܢܐ ܕܪܚܡܢܘܬܘܟ ܡܕܪܘܒܐ ܥܠܝ ܩܘܕܫܘܟ، ܒܪܟ ܘܡܩܕܫ ܠܕܐܗܐ ܡܐܟܘܠܬܐ ܕܣܦܕܢܘܟ. ܓܡܥܬܐ ܕܐܕܝܘܡ ܒܐܗܐ ܪܡܫܐ ܝܠܗ ܕܚܕܚ ܘܡܙܝܚܚ ܒܥܠܝܡ̈ܐ ܘܥܠܝܡܬ̈ܐ ܕܗܘܦܪܟܝܐ ܦܛܪܝܪܟܝܬܐ ܡܢ ܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ ܘܕܡܪܝ ܓܝܘܪܓܝܣ ܣܗܕܐ. ܐܢܝ ܕܬܘܡܡ ܠܗܘܢ ܚܕ ܣܗܡܐ ܡܢ ܪܗܛܐ ܕܩܪܝܢܝܗܝ، ܝܢ ܢܦܠ ܠܗܘܢ ܡܢ ܒܝܬ ܕܪܫܐ ܘܒܝܬ ܨܘܒܐ ܒܫܢ̈ܐ ܐܟܕܝܡܝ̈ܐ. ܒܪܘܢܝ، ܐܢ ܩܒܠܬ ܗܡܙܡܢܝ، ܘܦܘܩܕܢܝ ܛܫܬ ܠܟܣܠܘܟ، ܠܝܗܒܠ ܥܩܠܕܪܘܬܐ ܢܬܘܟ، ܘܐܢ ܠܝܕܥܬܐ ܩܪܬ، ܠܦܪܡܝܬܐ ܝܗܒܬ ܩܠܘܟ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܐܗܐ ܙܘܝܚܐ ܡܩܝܡܚ ܠܗ ܡܢ ܒܬܪ ܩܘܪܒܐ ܕ3 ܫܢ̈ܐ، ܬܪܝ ܫܢ̈ܐ ܘܚܕ ܡܢܕܝ ܐܚܢܢ ܠܝܬ ܗܘܐ ܓܡܝܥܐ ܗܕܟܐ ܩܐ ܗܕܟܐ ܦܪܣܬ، ܩܐ ܗܕܟܐ ܙܘܝܚܐ. ܓܗܐ ܐܚܪܝܬܐ ܓܡܝܥܐ ܗܘܐ ܠܢ ܝܗܘܐ ܓܘ ܝܪܚܐ ܕܐܝܠܘܠ 2019، ܐܝܢܐ ܡܢ ܒܬܪ ܕܗܘܐ ܠܗ ܥܠܬܐ ܕCOVID ܘܫܢܬܐ ܕܥܒܪܗ ܡܢܕܪܫ ܗܘܐ ܠܗܘܢ ܒܘܠܓܢ̈ܐ ܐܚܪ̈ܢܐ، ܩܐ ܗܕܟ ܠܐ ܡܨܝ ܗܘܐ ܠܢ ܩܐ ܕܐܢܝ ܬܪܝ ܫܢ̈ܐ ܕܥܒܪ ܗܘܐ ܠܗܘܢ ܩܕ ܡܩܝܡܚ ܗܘܐ ܐܗܐ ܙܘܝܚܐ. ܓܘܢܩ̈ܐ ܘܚܡ̈ܬܐ ܒܫܩܠܐ ܝܢܐ ܕܪܓܐ ܥܠܝܐ ܕܝܘܠܦܢܐ ܓܘ ܕܐܗܐ ܐܬܪܐ. ܚܕ ܡܢ ܡܠܦܢ̈ܐ ܕܥܕܬܐ ܒܐܡܪܐ ܝܠܗ ܩܕ ܝܘܠܦܢܐ ܝܠܗ ܡܠܚܐ ܕܢܦܫܐ، ܝܥܢܝ ܡܠܚܐ ܕܓܢܐ. ܝܥܢܝ ܡܢ ܟܠ ܡܢܕܝ ܕܐܢܫܐ ܩܢܐ ܠܗ ܓܘ ܕܐܢܝ ܚܝ̈ܐ، ܝܘܠܦܢܐ ܐܝܬ ܠܗ ܚܕ ܫܘܦܐ ܪܒܐ ܦܪܝܫܐ، ܘܪܒܐ ܕܝܠܢܝܐ، ܘܪܒܐ